ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཚོགས་པའི་ཚོགས་གཙོ་ཀ་བཀྲ་ཤིས་དབང་རྒྱལ་གཙོས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་ཅིག་ཞུ་ཡིན་ཇུ། ཐོ་རེ་ཟླ་བ་3པའི་ཚེས་པ་28གཟའ་ཉི་མ་ལེ། སྤྱི་ཟླ་མེ་ཏ་རིག་25། ཐོ་རེ་སན་ཌེ་ནོག། ཐོ་རེ་སྐར་མ་སྔ་ཏོག་པི་ཀ་མི་ནིཊ་24ཕི་ཡ་ཏེ་ནེ་གནམ་གྲུ་ཡོད་པ་སང་མེ་ཆུ་འཕྲད་འདུག། མེ་ཆུ་འཕྲད་པ་འཆི་བའི་སྦྱོར། འཆི་བའི་སྦྱོར་བ་སྲོག་འཕྲོག་བྱེད་ཟེར་རེ། སྔ་ཏོག་5ནང་མི་ནིཊ་24ཚུགས་པ་འཕྲོད་རྒྱལ་ལ་མེད་པ་ནོག། 5ནང་མི་ནིཊ་24སྟིང་ནེ་ཏེ་ནེ་གནམ་གྲུ་ད་སེ་ཐད་ཀར་སླེབས་པ་སང་འཕྲོད་པོ་མེ་རླུང་འཕྲད་འདུག། ཏེ་ནེ་མེ་རླུང་འཕྲད་པ་སྟོབས་ལྡན་སྦྱོར། སྟོབས་ལྡན་སྦྱོར་བ་བཀྲ་ཤིས་བྱེད་ཟེར་རེ། ཏེ་ནེ་འཕྲོད་5ནང་24སྟིང་ནེ་འཕྲོད་རྒྱལ་ལ་ལུས་སེ་ནོག། ཡང་ཐོ་རེ་རྟེན་འབྲེལ་འདུ་བྱེད་ཉི་མ་མེ་སྦྲུལ། ཉིན་སྤར་ཁེན་འདུག། ཉིན་སྨེ་བཞི་ལྗང། ཐོ་རེ་8:30དུར་གྱི་གནམ་སྒོ་ནོག། ཨིན་ནའང་གནམ་སྒོ་འགག་སེ་ཡོད་དེ་ནོག་ཇུ། ཡང་ཐོ་རེ་ས་བདག་བི་ཏི་ཆུ་ཚོད་1པའི་སྟིང་ནེ་འདུག་ཇུ། ཡང་ཐོ་རེ་མེ་ལྷ་ཁྱེར་ན་ཆུ་ཚོད་1ཚུགས་པ་ཡོད་དེ་ནོག། ཡང་མེ་ལྷ་ཁྱེར་ན་ཆུ་ཚོད་1གི་སྟིང་ནེ་ཡོད་དེ་ནོག། ཀླུ་ཐེབས་པོ་ཉི་མའི་ཆུ་ཚོད་1ཚུགས་པ་ཡོད་དེ་ནོག། 1གི་སྟིང་ནེ་ཀླུ་ཐེབས་མེད་ད་ནོག་ལེ། ཏེ་ནེ་ཐོ་རེ་ས་བདག་བ་དན་ནང་འདུག། ས་སྐོར་རྡོ་ལོག་ག་འཛེམ་དགོས་ཤེས་ཨིན་ནོག། དར་ལྕོག་རྟ་ཁོ་མར་ངོ་སྐྱོད་པ་མི་སྤར་ཆ་སྐྱོད། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་སྐོར་ལ་བསྡུས་པ་ཞིག་ཞུས་ཟིན་ཇུ། ཞིབ་གསལ་རང་རང་ཡུལ་ལ་རྩིས་པ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།